ເຫັດໜ້າໝ່ອມເຂົາ ມີແຕ່ດອກນ້ອຍໆນີ້ ແລ້ວແຕ່ເພິ່ນມາເຄຍ. ເອົາ ສະຫວັດດີພີ່ນ້ອງ ມື້ນີ້ເຂົ້າປ່າຫາເຫັດເບິ່ງ ໄປໄກດອກ ອຸ້ຍ ຂອງເຄືອ ເລາະນຳ ເລາະບ້ານນີ້ ມີປ່າທາງສາຍບ້ານ. ເລາະນຳສາຍ ເລາະບ້ານນີ້ແຫຼະ ສາຍບ້ານມີປ່າທຳມະຊາດຢູ່ ແຖວໆລິມທາງຫ້ວຍ. ມັນຊິອອກບໍ່ ດີຄືແຫ້ງພຸ້ນນະ. ມີເຫັດຫຍັງ ບໍ່ອອກບໍ່ເຫັດ. ໄມ່ມີ ໄປ ເລາະເບິ່ງເບິ່ງ. ເລາະເບິ່ງເຫັດກ່ອນ ມາຫາເຫັດນຳປ່ານຳເລາະໆ ວັດນີ້ລະ ມີອອກຫາໝົດແລ້ວບໍ່ຈັກ. ໂອ້ ໜໍ່ໄມ້ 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 ອອກຫຼາຍຕົວນີ້. ຫາເຫັດຂາວ. ໂອ້ ລຳຊອງ ປາໂດຫຼາຍແຮງ. ອຶບ ຂຶ້ນເນີນ ຂຶ້ນເນີນ. ອຶບ ວ້າ ບໍ່ທັນອອກເວີຍ. ຫຶ ກະຮອກ ກະລອກ ກະລອກຢູ່ວິ່ງ. ຮ້ານພະເວດ ບຸນພະເວດ ມາເຊີນພະເວດຢູ່ນີ້ແຫຼະ. ແຕ່ນອນເວັນມ່ວນເວີຍ. ພວກມີອອກເພິ່ນກໍຫາເຫັດຄືກັນ. ບໍ່ ວັນເສົານີ້ບໍ່? ໂອ້ຍເນາະ. ບໍ່ຊິມາຢູ່ວັນເສົາ ບໍ່ໄດ້ມາຄືກັນ. ທາງພຸ້ນຫາແລ້ວບໍ່? ເບິ່ງ ໄປເຄຍເຫັດນຳແມ່ອອກກ່ອນ. ລົງທາງໃດເນາະ? ຫາທາງໃຫ້ມັນກ່ອນນະ ເທື່ອມັນອອກທາງ ຊິວ. ຊິບໍ່ອອກໄປທາງນີ້ກໍໄດ້ ປ່າຄືກັນເດ້. ເຫັດໜ້າໝ່ອມເຂົາ ມີແຕ່ດອກນ້ອຍໆນີ້ ແລ້ວແຕ່ເພິ່ນມາເຄຍກ່ອນ ມັນອັນນີ້ເນາະ. ມັນແຕກ. ດອກນ້ອຍໆກໍມີ. ນີ້ ໂອ້ ມຸມ ນີ້ດອກໜຶ່ງ. ຍູງຕິລະ ຍອງບາດ. ເອີຍ ແຕກໝົດ ແຕກເຂົາຢຽບກໍປານນັ້ນ. ເອີ ຮະ? ໂອ້ຍ ຂ້ອຍກໍຍ່າງໄປຫັ້ນຕົວະລະ ຂ້ອຍຄືບໍ່ເຫັນ. ເອີ ນີ້ແຫຼະເນາະ ຂອງ ສະເພາະເພິ່ນວ່າຂອງໃຜຂອງມັນເດີ. ເຂົາເຈົ້າມາກ່ອນ ເຂົາເຈົ້າກໍໄດ້ພໍແກງແລ້ວຕົວະ. ໄປ ເຄຍຫາທາງນີ້ເບິ່ງ. ຮະ? ນີ້ເດ້ ມັນກໍພໍຕົວະລະ. ນີ້ເດ້ເຫັດ ນີ້ ນີ້ ເຫັດ. ເອີ ຍຸງກໍພໍຍຸງ. ເຄຍຂະໜາດເດັດໆ ຫາເຫັດ. ເຄຍແຮງກໍບໍ່ໄດ້ ຖືກຫັກ ໝຸ່ນ. ດອກໜຶ່ງ. ເຮີ້ຍ ໂອ້ ໝາກຢາງ ກະຮອກມັນກິນ. ກິນຫຼາຍກວ່າ ໂອ້ ຕົ້ນເປັນເຜື່ອຍເລີຍ. ເຫັດ ເຫັດບໍ່ອອກ. ເອີ ເດີ ຍ່າງໄປຊາຍນີ້ມັນກ່ອນ ມີເຫັດ ບາງທີເຫັດອອກ ມີແຕ່ປ່າໄຜ່. ອຸ ອຸ ແຕ່ນ້ຳໄຜ່ເລີຍ. ເອີ ກໍໄຜ່ ມີແຕ່ນ້ຳ. ຫຼາຍແຮງ ໄຟປ່າ. ໄປທາງໃດເອີຍ ບາດ ເປັນບໍ່ລະ ຄັນລົດນ້ຳເດ້. ອຸ້ຍ ພັງຫ້ວຍພັງຊອມ ມັນພັງໝົດລະຕົວະ ຖ່າຍ. ໂອ້ ພັງຖິ້ມໝົດລະ. ໂອ້ ຄືຊິໄປໄດ້ບາດ. ຕົວນີ້ເວີຍ. ວ້າວ ວ້າວ ຊິໄປເບິ່ງທາງກ່ອນ. ຫາເຫັດ. ໄປທາງໃດອີກບາດ? ມີແຕ່ປ່າຮົກ. ເອີຍ ຮົກກໍຮົກນ້ຳຊັ້ນນະ. ອອກທາງນີ້ເວີຍ. ອຶບ ວ້າຍ ໄປແລ້ວ ມີໜາມ. ໄປທາງນີ້ ທາງປ່າຢາງເຂົານີ້ແຫຼະ. ນີ້ດອກເຫັດ. ຍັງເປັນກໍ ຕົ້ນພອກນີ້ລະ. ໂອ້ ຕົ້ນອັນນີ້ ໄມ້ມັນຫັກລົງ. ນີ້ເດ້ ກ້າຜາກ ເຂົາເອີ້ນອີ່ຫຍັງວະ ນີ້ ຢູ່ໃນໄມ້ ງ່າພອກມັນຫັກ. ໂອ້ ຕົ້ນພອກກໍມີ. ມັນລົງນຳງ່າໄມ້ ຫຼາຍຢູ່ຕົວະ. ໂອ້ຍ ຮົ່ມໄມ້. ຮົ່ມດີຂະໜາດເລີຍ. ມີເຮືອເຂົາເຈົ້າຫາກິນໃສ່ເບັດ. ໂອ້ ຕາຂຶ້ນເລ່ນຫາດຫັ້ນເລີຍ ຫາດຊາຍ. ສ່ວນນົກເຈົ້າມັນມາ ຖ້າຈອບຈິກປາກິນ. ມີແຕ່ໜາມໄຜ່ ເຂົາເຈົ້າມາຝັງປວກ ໃສ່ຕຸ່ມເນາະ ຈີ່ປວກ. ຫາເຫັດອອກບໍ່? ທາງໃໝ່ໆ ເຫັນ. ກໍອອກຢູ່ຕົວະ ຫາກບໍ່ເຫັນ ມັນກະໂດນ. ດອກເຂັມ. ດອກເຂັມມັນບານ. ຫ້ວຍ. ປາຫຼາຍຢູ່ຕົວະ ນ້ຳເພື່ອນມຸບມຸບເລີຍ. ມີໄໝນໍ? ນີ້ຂົວໃຫຍ່ກວ່າຕົວເຂັມນີ້. ນີ້ ດອກໄມ້ ດອກອີ່ຫຍັງ ອອກຫຼາຍແຮງ. ດິນແຫ້ງ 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 ບໍ່ອອກກໍຄື ຫົກຂະໜາດເລີຍ. ໄດ້ສ່ຳນີ້ເຫັດບາດ ໄດ້ໜ້ອຍໜຶ່ງ. ເຫັດອີ່ຫຍັງ ເຫັດໜ້າໝ້ອມເພິ່ນວ່າ ໄປຕາຍເລາະປ່າຢາງນີ້ແຫຼະ. ຕົກອີກພຸ້ນລະ ມັນຊິອອກອີກ. ເຂົາເຈົ້າຫາຄູ່ມື້ ເຫັດມັນອອກບໍ່ທັນຄົນ. ດິນຊາຍມັນມາອົນປ່າຢາງ ມັນຂຶ້ນມາຈາກຊອມ ຈາກຫ້ວຍ ມາຈາກລຳຫ້ວຍ.